መርሐባ ብኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከሰልፍ አርእስ አክባር። ዎሮት ፍሕስ ለገብአ ዲቡ መዋጥን ሕማም ኮሮና ቫይረስ ረከበ ዲቡ። እት ካርጅ ለነብሮ መዋጥኒን ተበረዓት ለአተላሉ ህለው። ዲብ ምዴርየት ደቀምሐረ ገሌ መአሰሳት ቀራመት ገብአ ዲበን። አምሪካ ገሽለት ኮሮና ቫይረስ ለአስሐብብ ዲበ ህላ። አዕዳእ እትሓድ አውሮፓ ዲብ ሰዳየት ኮሮና ቫይረስ ትፋሀመያ። ናይ ቅሽ ዳዋ ገሽለት ቫይረስ ኮሮና ልትርኤ ክምሰል ሀላ ልትሸረሕ ሀላ። ምነ አርእስ አክባር ዲብ ተፋሲሉ። ዲብ ወጠንያይ ላቦራቶሪ ዓፍየት ፍሕስ ለገብአ ዲቡ መዋጥን ሕማም ኮሮና ቫይረስ ትረከበ ዲቡ። ማለ ወዮም እት እድንያይ ላቦራቶሪ ዓፍየት ፍሕስ ምነ ለገብአት እቶም እግሎም ሸክ ለገብአ ዲቦም ክጡጥ ጀው እንዴ ኢበጥር ለአታ ወድ 72 ሰነት መዋጥን ሕማም ኮሮና ቫይረስ ትረከበ ዲቡ። እግል እሊ እንዴ ወሰከ፣ እትሊ ወክድ እሊ ዲብ ኤረትርያ እብ ቫይረስ ኮሮና ለትጸበጠው እብ ዓመት 34 ባጽሕ ህላ። ክሎም ህዬ ዲብ እስብዳልየት እንዴ ረግደው ለተትሐዘ መራዐየት ገብእ እሎም ክምሰል ህሌት ውዛረት ዓፍየት ሐበረት። እት ካርጅ ለነብሮ መዋጥኒን ኮቪድ 19 እግል ጋብሆት ወዱ ለህለው ተበረዓት እበ አትዳቀበ ለአተላሌ ሀላ። መዋጥኒን ስካን ካርጅ መጋብሀት ሕበር እብ ዶር ሕበር እንዴ ቤለው፣ እግል መጋብሀት ድድ ኮቪድ 19 ወዱ ለህለው ተበረዓት እብ ለትዳቀበ ተንዚም ለአተላልዉ ክምሰል ህለው ምነ አማክን ለበጽሐየና ሐብሬ ዋዴሕ። እብ አሳስ እሊ፣ ኤረትርዪን ስካን ዐባይ ብሪጣንያ ወቅብለት አየርላንዳ እት ረአስ ለእተ ሐልፈ ሳምን ለትበረዐው 55,000 እብ ተውሳክ 45,000 እንዴ ትበረዐው፣ እብ ዓመት 100,000 ፓውንድ እተ ክምሰልሁመ፣ እት ዐባይ ብሪጣንያ ለትነብር አሰይደ መርየም ያሲን ምስል ዕያላ አሰይድ ማይክል ፍሮይደንበር ኦሮት ሚልዮን ናቅፋ ብሩዓም ህለው። እት ድወል እስካንዲኔቭያ በህለት ስዌድ፣ ዴንማርክ፣ ኖርዌይ ወፊንላንድ ለነብሮ መዋጥኒን እብ ጀህቶም፣ ዓፍየት ወደሐን ምን ለዐል ኩሉ እበ ለልብል እት ረአስላ እንዴ ቀደመው ለትበረዐው ኦሮት ሚልዮን ክሮነር ስዌድ፣ 1,300,000 እንዴ ወሰከው፣ እብ ዓመት 2,300,000 ክሮነር ስዌድ ትበረዐው። ተፋሲል ናይ እሊ ምን ድወል እስካንዲኔቭያ ጋብእ ለሀለ ተበረዓት ክም እለ ተሌ ቱ። መመቅርሐይት ለጅነት አዕያድ እስካንዲኔቭያ እብ ስሜት ሙሽተርከት 100,000 ክሮነር። ለጅነት መጋብሀት ስቶክሆልም 100,000 ክሮነር። ለጅነት መጋብሀት ስካራዲድ ሾፒንግ 44,500 ክሮነር። ለጅነት መጋብሀት ዩቱበሪ 32,500 ክሮነር። መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ስቶክሆልም 50,000 ክሮነር። መሕበር ጃልየት ግብለታይ ምውዳቅ ጸሓይ ስቶክሆልም 50,000 ክሮነር። ለጅነት መጋብሀት ኢምዩ 7,100 ክሮነር። ለጅነት መጋብሀት መዲነት ማልመ 5,000 ክሮነር። ለጅነት መጋብሀት በርገን ኖርዌጅ 5,000 ክሮነር። አሰይደ ኤልሳ ዘርኤ እብ ስሜት ማይተት ወለታ ዲያና ዘርኤ 125,000 ክሮነር። መሕበር ምስኩናም ፈርዕ ስዌድ 10,000 ክሮነር። መሕበር ጃልየት መዲነት ያብላ 7,000 ክሮነር። መሕበር መትሰዳዳይ ፈዓልየት ሰኔት ኤረትርዩን ውላድ ስዌድ እግሩዝ ህዬ 6,000 ክሮነር። እሊ ክም እሊ ዲብ እንቱ፣ ኤረትርዩን ስካን ደማም ወኮቨር ምፍጋር ጸሓይ እቅሊም ስዑድያ 22,800 ርያል ትባርዐው። ለግሩሽ 12,800 ርያል ምን ሸዓብ፣ ለ10,000 ርያል ህዬ ምን መሕበር ጃልየት ለትበረዐ ክምሰልቱ ለበጽሐተን ሐብሬ ትዋዴሕ። እምበል እሊ፣ ስሜቱ እግል ልሽረሕ ለኢለሐዜ እት እትሓድ አምሪከ ለነብር 5,000 ዶላር፣ አሰይድ ሰመረ ዮሃንስ ዲብ እትሓድ አምሪከ ለነብር ህዬ 100 ዶላር ዲብ ልትበረዖ፣ አሰይድ ሰመረ እብ ተውሳክ ዲብ ባረንቶ እቅሊም ፍትሒ ዲበ ሀለ ቤቱ ለነብሮ ሰብ እጃር ምን አብሪል እንደ አስተብደ፣ እስክ ለሓለት ክመ ዐለተ ተአቀብል እምበል ደፍዕየት እግል ልስከኖ አጀዘ እግሎም። ዲብ ለትፈናተ ድዋራት ከርስ ዐድ ለነብሮ መዋጥኒን፣ እግል መጋብሀት ኮቪድ 19 ዝያድ 1,100,000 ናቅፋ እተ ክምሰልሁመ ናይ አላት መሳዐዳት ወደው። እብ አሳስለ ምን ውዛረት ዓፍየት ለበጽሐተነ ናይ ክል አምዕል ተቅሪር፣ መሕበር ናይ ሽሒን መካይን ኤሪትራኮ 5 100,000 ናቅፋ። መሕበር መትሰዳዳይ አንፋር ቅዋት ጀው 100,000 ናቅፋ። ፈንዱቅ ሳሪና ከረን 100,000 ናቅፋ። ክፈል ዴሽ 39 25,000 ናቅፋ። መሕበር መትሰዳዳይ መክተብ ወጠንያይ ደሐን 10,000 ናቅፋ። መሕበር ኤሪትሮ ጀርመን 35,000 ናቅፋ። መትከፋፍለት ሸሪከት ቢራ አቃሊም ህዬ 110,000 ናቅፋ ትበረዐው። እምበል እሊ፣ ዲብ መዳይን አስመረ፣ ከረን፣ ባጽዕ ወዕላ በርዕድ ለነብሮ መዋጥኒን፣ ሐድ 260,000 ናቅፋ ወኦሮት አልፍ ዶላር ዲብ ሕሳብ ወጠንያይ ባንከ አተው። እብ ደንክር ብርክት ለቤለው መዋጥኒን ሰዳየት አላት ዋድያም ክምሰል ህለው ምን ውዛረት ዓፍየት ለትረከበ ሐብሬ ወድሕ። ዲብ ምዴርየት ደቀምሐሬ ሕማም ኮሮና ቫይረስ እግል ዳፍዖት ለፈግረ መምርሕ ለኬደ 200 መአሰሳት ቃኑናይ ምስዳር ትነሰእ ዲበን። ለብዓቢሁ በረ ምን ቃኑን ወሱክ ዐውል ለወደያ መአሰሳት 115 ደካኪን፣ 57 መትከፋፍለት እክል፣ 28 ህዬ ናይ ለኢደቀቃ በርበሬ እብ ዓመት ሐድ ሰር ሚልዮን ናቅፋ ቀራመት ገብአ ዲበን። እበ ደንክር ለሓለት ዲብ መናበረ ሸዐብ እግል ትክለቁ ለትቀድር ድቁጣት ለፈሀመው ሸባብ፣ እብ መጅመዓት እግል 30 ሕጉዛም ዓይላት እግል ሳዐዶት እበ ለነስአው ምስዳር፣ 15 ኩንታል እክል 3000 ናቅፋ፣ ኦሮት ኩንታል ወሰር ስከር እተ ክምሰልሁመ አላት ነዳፈት ክምሰል በርዐው ወኪል ኤሪና ሐበረ። ሕድ እበ ትሸቢህ፣ ሐምስ ስካን እዳረት ደዋይሕ ምግብ መዲነት ደቀምሐሬ፣ እግል 40 ሕጉዛም ዓይላት ክል ምኖም ሰር ኩንታል እክል በርዐው። እተ እዳረት ደዋይሕ ለነብሮ ብዕዳም ትጃር ህዬ፣ 22,120 ናቅፋ ግሩሽ ትበርዐው። እምበል እሊ፣ በዐል ፈንዱቅ ምድረ ገነት አሰይድ ኪዳነ ገብረስላሴ፣ ሕማም ኮሮና ቫይረስ ምን ኤርትርያ እብ ታመት እስክ በዴ፣ ውዛረት ዓፍየት መአሰሰቶም እግል ትትነፈዕ ዲቡ ሳምሐው። እሊ ክእነ ዲብ ገብእ፣ ፈሬዕ ውዛረት ዓፍየት ምዴርየት ደቀምሐሬ 10,000 ናቅፋ፣ ፈሪቅ ርያደት ዓፍየት ፈሪቅ ክልኤ፣ ፍቅሪ 2000 ናቅፋ፣ ስካን እዳረት ዳሕየት ሀዳሙ ህዬ 30,000 ናቅፋ ትበርዐው። እት ምዴርየት ለጎ ዐንሰባ ለፈግረ መምርሕ እንደ ኬደያ፣ ዲብ ሙስተህልከት ወሱክ ዐውል እምበል ሰበብ እተ ለወደያ፣ ወእግል ልድበአ ለወጅበን ክዳማት ለሀይባ ለጸንሐ መአሰሳት ተጃረት ምስዳር ትነስአ ዲበን። እብ አሳስ ሐብር እዳረት ለምዴርየት፣ ለእግል ልድበአ ወለወጅበን ክዳማት ለሀይባ ለጸንሐያ ሰለስ አካን መስተይ፣ ክል ምነን 3000 ናቅፋ ቀራመት ዲብ ገብእ ዲበን፣ ለጋብህ ለመኔዕ ክምሰል ትረፈዕ ህዬ፣ እግል መደት ሰለስ ሸሀር እግል ልትደበአ ትቀረረ። ለዲብ ዐውል ሙስተህልከት ምን ቃኑን በረ ወሱክ ለወደያ መአሰሳትመ፣ እብ አሳስ መምርሕ ውዛረት ትጃረት ወስናዓት ምስዳር ክምሰል ትነሰእ ዲበን እግል ልትአመር ቃድር ህላ። እምበል እሊ፣ እግል ንዛም መሕበራይ መትፈናታይ ወመኔዕ መሕበራይ መናሰባት ለኬደውመ፣ ምን ሐዝር አስክ ናይ ግሩሽ ምስዳር ክምሰል ተሐከመት ዲቦም፣ ምነ አካን ለበጽሐተነ ሐብሬ ተሐብር። ከገድም ሓይሳም ሙተቀብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። እብ ገሽለት ኮሮና ቫይረስ እብ ክቡድ እዚት ለህሌት መዲነት ኒውዮርክ፣ እተ ሐልፈ 24 ሰዓት 10,000 ሐዲስ ገሽለት ሰበት ሰጀለ፣ ለዕሙማይ ዕልብ ዲብ ዝያድ 171,500 ክምሰል ወሰከ ተሐበረ። እብለ ህዬ፣ ለመዲነት ዝያድ ለገብአት ደውለት ለበዝሐ ዕልብ እብ ኮሮና ቫይረስ ለሐመው ለባ ጋብአት ህሌት። እብ ዓመት ዲብ አምሪካ ዕልብ እበ ቫይረስ ለትጸበጠው ዲብ ሐድ 470,000 ሻእግ ክምሰል ሀለ ተቃሪር ለሐብር። እተ ለሐልፈ 24 ሰዓት ሌጠ ዲብ አምሪካ ሐድ 2000 ነፈር ክምሰል ሞተው፣ ዝያድ 700 ምኖም ህዬ ዲብ መዲነት ኒውዮርክ ክምሰልቶም ለለሐብር ተቃሪር፣ እብ ዓመት ዲብ አምሪካ ዕልብ ለሞተው ዲብ ሐድ 16,700 ዲብ ወስክ፣ ዝያድ 7000 ምኑ ዲብ መዲነት ኒውዮርክ ክምሰልቱ እሙር ህላ። እምበል እሊ፣ እት አምሪካ እጅዋ ሰለስ ሳምን ዝያድ 16.8 ሚልዮን ምን ሽቅል ሰበት ፈግረው፣ ዐደድ ኢረኪብ ሽቅል ዲብ 15 ምእታይት ክምሰል ወሰከ ለሐበረ ተቅሪር፣ እለ ህዬ ሐቆ ሰነት 1984 እታ ደውለት ለጀረ መሻክል እቅትሳድ ለትከየለመ ክምሰልቱ ትሸርሐ። እብ ዕልብ ገሽለት ዲብ ካልኣይት ደረጀት ለህሌት እስባንያመ፣ ዕሙማይ ዕልብ ለሐመው ዲብ ዝያድ 153,000 ዲብ ልትወቀል፣ ዕልብ ለሞተው ህዬ 15,500 ባጽሕ ህለ። እብ ዕልብ ማይታም እብ አወላይ ደረጀት ለትትረተብ ኢጣልያ፣ እተ ለሐልፈ 24 ሰዓት 610 ነፈር ክምሰል ሞተው፣ ወዝያድ 4000 ሐዳይስ ሐማይም ክምሰል ሰጀለት ለሸርሕ ተቃሪር፣ እብ ዓመት 143600 ነፈር እበ ቫይረስ ክም ጸበጠው፣ ዕልብ ለሞተው ህዬ ዲብ ዝያድ 18300 ክምሰል ወሰከ ሸርሐው። ዲብ ፈረንሳመ እተ ለሐልፈ 24 ሰዓት እብ ዓመት 1341 ዐደድ ሞት ሰበት ሰጀለ፣ ዐደድ ለሞተው ዲብ ዝያድ 12000 ክምሰል ወሰከ፣ ዕልብ ለሐመው ህዬ ዲብ 177500 ክምሰል ወቀለት ተአመረ። እብ ዓመት እብ ደረጀት ዐለም ዕልብ ናይለ እብ ኮሮና ቫይረስ ለሐመው ዝያድ 1.6 ሚልዮን፣ ዕልብ ለሞተው ህዬ ዝያድ 96000 ባጽሕ ህላ። አዕዳእ ድወል እትሓድ አውሮጳ፣ እግለ እብ ገሽለት ኮሮና ቫይረስ እብ ክቡድ እዝያት ለህለያ ድወል እግል ሰዓዶት 500 ቢልዮን እግል ልፍገር ዲብ መፋሀመት ክምሰል ባጽሐ ተዓለና። እትለ እትፋቅየት እላ ለትባጽሐ እት ዮም 9 ማርስ እግል ካልአይት አምዕል ለአተላላ ናይ ውዘራእ ማልየት ህድግ ቱ። ምናተ፣ እለ ተምዊል ግሩሽ ምን ምግባይ በንከት እትሓድ አውሮጳ እግል ኮቪድ 19 እግል ጋብሆት 1.5 ትሪልዮን ዶላር መሳዐደት ግሩሽ ክምሰል ለአትሐዜ ቀደም እለ ለሀበዩ ወግም፣ እብ ክልኦት መሰለስ ለልውሕድ ሰበት ቱ። እግለ እብ ገሽለት ኮሮና ቫይረስ እብ ክቡድ እዝያት ለህለያ ድወል እዝዑለን ሀላ። ዲበ ህድግ ዕዱ ድወል እግለ እብ ሰበብ ኮሮና ቫይረስ ክሉቅ ለሀላ መሽክለት እቅትሳድ እግል ጋብሆት ናይ ሕበር ወለትመሳና ጅህድ እግል ልግባእ፣ ፈረንሳ ወኢጣልያ ለአቅረበያሁ ጠለብ ምን ብዕዳም ዕዱ ድወል ከብቴ ክምሰል ኢረክበ ልትሐበር። ምናተ ውዛረት ማልየት ፈረንሳ ለትባጽሐት እትፋቅየት እግለ እትሓድ ወአተላላይ እትሓድ አውሮጳ እግል ሕፍዘት ምህም ወታእሪካይ ክምሰልቱ ሸርሐ። ዕዱ ድወል እትሓድ አውሮጳ እትለ እትፋቅየት ሐቆመ ኢባጽሐያ፣ አተላላይ ናይለ እትሓድ ዲብ ብቆት እግል ልትካሬ ክምሰል ቀድር ዲብ ልሻረሕ ጣንሕ ቱ። እብ ገሽለት ኮሮና ቫይረስ እብ ክቡድ እዝያት ለህለያ እስባንያ ወኢጣልያ ወፈረንሳ፣ እግለ ሱዱፈን ለህለ መሻክል መሕበራይ እቅትሳድ እግል ዳወዮት፣ ተምዊል እግሩሽ እግል ልግበእ እግለን ወብዕድ አብካት እግል ልትፈተሕ እግለን እብ ትሉሉይ እግል መፎድየት እትሓድ አውሮጳ ዲብ ልትሰአላ ጸንሐት ተን። ምናተ ጀርመን ወሆላንዳ ለልትረከበ ዲበን ድወል፣ እግለ መደሃር ናይ መሕበራይ እቅትሳድ እግል ዳወዮት ለገብእ ተምዊል እብ ደረጀት ለጃሪ ለህለ አዛ እግል ልግበእ እንደ ጠልበያ፣ እግለ ሊካ ዲብ ረፍዳሁ ጸንሐት ተን። እት ውላየት አውሮጳ ሌጠ፣ አስክ እለ ሐድ 800000 ነፈር ሐመው ወሐድ 66000 ነፈር እብ ኮሮና ቫይረስ ሞተው። ምስል ገሽለት ኮሮና ቫይረስ እበ ትጻበጠ ዐደድ ናይለ ዲብ ዐዳጋ ለቀርብ ናይ አትባዳይ አድውየት ዲብ ዘይድ መጽእ ክምሰል ሀለ ተቃሪር ዓፍየት ሐበረው። ለሰበብ እብ ዋድሕ ምንመ ኢልትሸረሕ፣ ለዛህረት እብ ፍንቲት እት ድወል አፍሪቅያ እብ ብዝሔ ልትርኤ ክም ሀለ ለተቃሪር ለአፍህም። እግል ብቆት ናይ ቅሽ አድውየት ዲብ ወግም እንደ አተያ ድወል እብ ሰብ መቅደረት ዓፍየት ሕፍዝ ለኢገብአ ዲቡ ወእምበል አምር አድውየት ምን መትነፋዕ እግል ልትደገጋ ሰብ መቅደረት ለሐብሮ ህለው። መአሰሳት አፍርዮት አድውየት እግል ገሽለት ሕማም ኮሮና ቫይረስ እንደ አማሳመሰ ዐውል ዲብ ዐዳጋ ለቀርብ ናይ ቅሽ ዳዋ እግል ለአቅልያሁ ክምሰል ቀድረ ዲብ ልሸረሕ ጣንሕ ቱ። እግል ደዋ ኮሮና ቫይረስ ለከስስ ለትፈናተ አፍካር ቀርብ ምንመ ህለ፣ ምን ሕድ መትፈናታይ ነዳፈት ወከልከሎት ለትትሐመድ ፍገሪት ርክብት ምኑ ክምሰል ህሌትመ ልትሸረሕ ህለ። ሓይሳም ሙተቅብላትና፣ ለእግል ዮም ዱሉይ ለዐለ አክባር ዲብ ልትማም ህሌና፣ ወደሐን መየው፣ አዜ ግራና ለመጽእ በርናመጅ ሀለ፣ እግሉ እግል ትታብዑን ሐድገኩም።